ବ୍ରଜମୋହନ, ପ୍ରଭୁ ବ୍ରଜମୋହନ। ଧୀରେ ଧୀରେ ପାଦ କାଢ଼ିଣ ହରି କଳେ ଗମନ। ଜୟ ରାମ ଜୟ ରାମ ରାଜୀବ ଲୋଚନ। ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଆହା, ନିଜ ଶରୀରକୁ ଗୁପ୍ତ କଲେ ସେ ଦାମୋଦର। ବିସ୍ତାର କରିଲେ ଶରୀଙ୍କୁ ପ୍ରଭୁ ନନ୍ଦ କୁମାର। ରାଧାପୁରେ ଯାଇ ପ୍ରବେଶ ହେଲେ ସେଇ ମାଧବ। ଉଠ ଉଠ ରାଧେ ଉଠ ଗୋ ମାଇ ମଙ୍ଗଳାହାର। ଆଗ ତୁଇ ଜୀବ ହେଲେ ରାଧେ ଗୋ, ମୁଇଁ ଅଟେ ପରମ। ଆର୍ ତୁଇ ଜଳ ହେଲେ ରାଧେ ଗୋ ସଖୀ, ମୁଇଁ ହେବି ମୀନ। ତପୁରେ ଆସିଛି ରାଧେ ଗୋ ତୋର ବ୍ରଜମୋହନ। କାମ ଆତୁରେ ଡାକୁଛି, ଉଠ ଉଠ ମୋର ଧନ। ବାବୁରେ, ଚେତି ଶୋଇଥିବ ଯିଏ, ତାକୁ ଉଠେଇବ କିଏ ବାଲା? ଆହା, ରାଧା ରାଧା ବୋଲି ଡାକନ୍ତି ଧୀରେ। ଆର୍ କେତେ ନିଦ୍ରା ଯାବୁ ଗୋ, ଉଠ ସତ୍ୟରେ। ଆର୍ ବହନ କବାଟ ଦିଅ ଫିଟାଇ। ଆଗ ତତେ ଆଶା କରି ଆସିଛି ମୁଇଁ ଗୋ, ନଗ ଦଉଛି ମତେ। ଆଗ ଆଲିଙ୍ଗିନ ବାରି ଗୋ ଦେଇ ବ୍ରଜେଶ୍ୱରୀ, ଆଗ ଆଲିଙ୍ଗିନ ବାରି ଗୋ ଦେଇ ବ୍ରଜେଶ୍ୱରୀ, କିଶୋରୀ ଗୋ। ସଖୀରେ ପଲଙ୍କୁ ଉଠ ତୁରିତେ। ଆହା, ଗଜଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓ ହରେ। ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମୁଇଁ ଗୋ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାଧେ ଆସିବେ କିପରି? ନା, ନା, ରାଧେ ଗୋ, ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ। ମୁଁ ରସିକ କଳା ପୁଷ୍ପା ଚୁମ୍ବା ଭମର ନିଜ ପୁଷ୍ପା ଚୁମିବି ତହର। ଆରେ ଯା ଯା ରେ, ଆରେ ପୁରା ମୋହାନିଆ ଲଗା ଭମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ଆଗ ମୋର ନାମ ଗୋ କଂସାରୀ। ଏ ରନି, ଉଠ ଠଣା ହେଇଗଲା ମନି। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲିକି ଡାକୁଛନ୍ ଜନା, ଇଏ ତାକର୍ ନାଁ ଗାଁ ଟିକେ ପଚରିକରି ଆସବ, ଉଠିକରି ଆସ। ଆର୍ କିଏ ଡାକୁଛ ରେ? ଏ ମୋର୍ କୁଞ୍ଜ ଦ୍ୱାରେ ମାଇ, ମାଇ। ଆର୍ କିଏ ଡାକୁଛ ରେ? ଆର୍ କୁଞ୍ଜ ଦ୍ୱାରେ ମାଇ, ମାଇ। କିଏ? କିଏ ଡାକୁଛ ରେ? ଆର୍ ନିଶା ରାତ୍ରେ ମାଇ, ମାଇ। ଚୋର କି ତସ୍କର, କହ ରେ ପାମରତି, କହ ରେ ପାମରତି, କହ ରେ ପାମର। ଚୋର କି ତସ୍କର, କହ ରେ ପାମରତି, କହ ଦଗା ଦାରତି, କହ ରେ ପାମର। ତୋର ମରଣକୁ ଭୟ ନାହିଁ। ଡାକୁଛୁ ରେ ମାଇ, ମାଇ। ଆର୍ କିଏ ଡାକୁଛ ରେ? ଆର୍ ନିଶା ରାତ୍ରେ ମାଇ, ମାଇ। ଆର୍ ସର୍ପ ଲାଙ୍ଗୁଡ଼କୁ ହାତ, ଆର୍ କିମ୍ପାଇ ତୁଇ ମାରୁତ, ଆର୍ କିମ୍ପାଇ ତୁଇ ମାରୁତ। ଆର୍ ସର୍ପ ଲାଙ୍ଗୁଡ଼କୁ ହାତ ବାବୁ ଗୋ। ବାବୁ ଗୋ, କିମ୍ପାଇ ତୁଇ ମାରୁତ। ଅଗ୍ନି ଲୋଭ କରି ପତଙ୍ଗ ମରନ୍ତି, ଅଗ୍ନି ଲୋଭ କରି ପତଙ୍ଗ ମରନ୍ତି, ସେପରି ହେଉଛୁ ଭାଇ, ମୋ ରାଜା ଗୋ, ସେପରି ହେଉଛୁ ଭାଇ। ଆର୍ କିଏ ଡାକୁଛ ରେ? ଆର୍ ନିଶା ରାତ୍ରେ ମାଇ, ମାଇ। ନନିଲେ, କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଜନା, ଇଏ ତାକର୍ ନାଁ ଗାଁ ଟିକେ ପଚରିକରି ଆଏ ବୋଲେ ବନି, ମତେ ବଡ଼ା ଡର ଲାଗୁଛେ ଯ। ସତେ କେ? ହଁ। ବାବୁ ଗୋ। ତମର ନାଁ ମାନେ କାଁ କାଁ, ଆର୍ ତମେ କେନ୍ ଏତ୍କି କୁକୁରା ଡଖି ଆଇଛଛ, ଆର୍ ଆମର ଘରେ ମାଇ ଗୋ, ମାଇ ଗୋ ବୋଲି ଆମର ଇଆଡ଼କି ସୁନ୍ଦର ନୃତ୍ୟଟାକେ ଭାଙ୍ଗୁଛ ବୋଲୁଛେଁ। ବାବୁ, ଆମର ନାଁ କାଁ ପଚରୁଛ? ହଏ, ହଏ। ଠିକ୍ ଅଛେ, ନାଁ କହିଦେଲେ ଘରକେ ନେବ ଫେର୍। କାଁ ଘରକେ ନେବ? ପହେଲା କହ ତ ତମର ନାଁ। ଓହୋ, ଏଡ୍ରେସ। ହଁ। ମୋର ନାଁ ହେଲା କୃଷ୍ଣଚନ୍ଦ୍ର। ଆର୍ ତାକର ନାଁ? ମୋର ନାଁ ହେଲା 1415, 1415। ତମେ କେନୁ ଆଇଛ? ମୁଇଁ ଆଇଛେ ଗୋପାପୁର। ଆର୍ ତମେ କେନୁ ଆଇଛ? ମୁଇଁ ଆଇଛେ ଖପରପୁରରୁ, ଖପରପୁରରୁ। ହରେ ବହୁଲା। କାଁ ବୋଇଲେ? ଏ, ସେ ପିଲା ପରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ଗୋପପୁରରୁ, ଆର୍ ତାକର ସାଙ୍ଗେ 1415କେ ବି ଧରିକିରି ଆଇଛନ୍ ଖପରପୁର। ହେନ୍ତା କେଁ? ହଏ, ହଏ। ଯଦି କୃଷ୍ଣ ହେଇଛନ୍, ଆମେ ଗୁଟେ କଥାଟେ ପଚରାମା ଲେ ବନି, ହଁ। ଆର୍ କହିପାରବେ କାଁ? ଜନା ଇ ପଚରିକରି ଆଇବ। ବାବୁ ଗୋ। ହଁ। ତମେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ, ହଏ, ହଏ। ତାହେଲେ ମୋର ବୋହୂ ତମକେ କଥାଟେ ପଚରାବେ ଗୋ। କହ, ହେଟା ଗୁଟେ କଥା। ପଚରା। କହିପାରବ? ପଚରା ଗୋ। ଏ ପିଲାମାନେ ତ ପଚରା ବୋଲୁଛନ୍ ଲୋ। କାଁ ବୋଲଛନ୍? ପଚରା ବୋଲୁଛନ୍। ତାହେଲେ ପଚରାମା ନାଇଁ କାଁ? ହଏ। ସତେ ପଚରାମା?